ଆସିଗଲା ଆସିଗଲା ବାଜିଗଲା ବାଜିଗଲା ଏ ଆସିଗଲା ଆସିଗଲା ବାଜିଗଲା ବାଜିଗଲା ଏ ଖିଚିରି ମିଚିରି ଛିଣ୍ଡୁଥିବ ସାଲୁ ବାଲୁ ହେଇ ଉଡୁଥିବ ଗୋଟେଇ ଆଣିବ ନିଜ ହାତରେ ବାପୁଡି ଖାଇବ ନିଜ ପାଟିରେ ଆସିଗଲା ଆସିଗଲା ଏ ଶୁଣୁ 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 ବାପୁଡି ନିୟମର ମାଗୁଡି ହାତକୁ ମିଠା ହାତକୁ ଅଠା ବଇନା ଦେବାକୁ କରିବ ଚିଠା ଯିବେ ନାହିଁ ପାଟେ ଚିନ୍ତା କେତ କେତେ ଚଳି ଯାଉ ବହନ ମାସ ଆସିଗଲା ଆସିଗଲା ଏ ଶୁଣୁ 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 ବାପୁଡି ନିୟମର କୁନାକୁନି ତାଳ ପଡିବ କେଶ ଚିଡ଼ିବ ତାପରେ ଘରକୁ ମାରି ଆସିବ କାଟି କାଟିକି ଛିଣ୍ଡେଇ ଦେବ ଶୁଣୁ ବାପୁଡି ଖାଇ ନବ ଆସିଗଲା ଆସିଗଲା ଏ ଶୁଣୁ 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 ବାପୁଡି ନିୟମର କୁନାକୁନି ଆସିଗଲା ହେଲେ ଶୁଣୁ ବାପୁଡି ଧୀରେ ଧୀରେ ବେଳ ଯାଉଛି ଗଡି ଡାକି ଡାକି କର ଗଲାଣି ଚିଡ଼ି ଡାକ ଶୁଣି ନିଅ ଶୁଣୁ ବାପୁଡି ଆସିଗଲା ଆସିଗଲା ଶୁଣୁ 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 ବାପୁଡି ନିୟମର ଦାଦା ଖୁଡି ସେ ଡାକୁଛ ଘର ଭିତରେ ରାତିଆ ସମୁହି ଡାକେ ବାହାରେ କାନ ହେଇଥିଲେ ବାପୁଡି ନାହିଁ ଅଧା ହେଇଥିଲେ ଚଳେଇ ଦେବି ବଡ ହେଇଥିଲେ ଚୁଲି ପଡିବି ବାପୁଡି ଦେଇ ମନ ମୋହିବି ଆସିଗଲା ଆସିଗଲା ଶୁଣୁ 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 ବାପୁଡି ନିୟମର ମାବୁଡି ଏ ଜଟିଆ ଭାଇ ତେମେ ହଁ ଲୋ ଶାନ୍ତି ଅପା ଆମ୍ଭେ ହେଲେ ତମେ ଆଗ କହିଲ ତମେ ଆଜି ଏ ଛିଣ୍ଡା କେଶ ଭଙ୍ଗା ଟିଣ ଧରି ଏମିତି ଡାକ ପକଉଛ କଣ ପାଇଁ? କେବଳ ତୋରି ପାଇଁ ଲୋ ଶାନ୍ତି କେବଳ ତୋରି ପାଇଁ ମୋରି ପାଇଁ ମୁଁ କଣ କଲି କି? କେବଳ ତୋରି ପାଇଁ ଏ ଜଟିଆ ବାରିକ ଆଉ ଖୁର ଚଳେଇ ପାରୁନି କାହିଁକି ବା? ପଣ୍ଡିତ ଆଜ୍ଞା ପ୍ରତିଦିନ କ୍ଷୀର ହଉଥିଲେ ତୁ ଏ ଘରେ କାମ କଲା ଦିନ ଠାରୁ କୋଉ ଧରଣର କ୍ଷୀର କରୁଛୁ କେଜାଣି ପଣ୍ଡିତ କହୁଛନ୍ତି ଜଟ କଣ ସେଥିରୁ ଯାଉ ସେ ଜଟଣିବ ଧୀରେ ଧୀରେ ମୋର ହାତ ଧରି କହିବ ପ୍ରିୟ ଗଛ ଖତରେ ହାତ ମାରିଦବ ମୋ ଠାରେ ହେଲାଣି ଉସୁର କରନା ଦେରି ଖାଇ ପିଇ ଦେଇ ଯାଅ ବାହାରି शासन नीति को मोड़ी बकटी मु भांगी ए भंगा जुआ भंगा किया भंगा बोतल न साइकिल भंगा को हैंडल भंगा पेडल भंगा को मकर भंगा ऑफ भंगा को फक भंगा प्रेम भंगा को क्रांके भंगा आसिगला सुनु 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 बापुड़ी नियमर माबुड़ी भंगा को साबल भंगा बाल्टी भंगा को परे भंगा टेक्सी भंगा को पतली भंगा काट भंगा को फुल भंगा आसिगला सुनु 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 बापुड़ी नियमर कुना कुनी आता तो भंगा को बास्केट भंगा भंगा को ट्रंक भंगा कोदा भंगा को साबल भंगा परे भंगा आसिगला सुनु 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 बापुड़ी नियमर दादा कुड़ी पूरा तो कोई बापुड़ी वाली असली मुई ठीक ठाक तो मेरी गला मते तू भंगा आकोले कोजरी जिंगा दिना बोली बा तुमरा नुवा दिना एमिति तेजो सुनु बापुड़ी तम घरे परा चंदा चिपुड़ी ओटा भाग्य वार करछ शांति पचारना करिनी अशांति ए चिन्ह नाम के आपन को चिनि पारिनी आपन बरा गजी पंडित ए तोरे अवस्था कोन नै कोन करबी पंडित आज्ञा ये शासन रे की विपत्ति पड़िला के जाने तेमे आपन को भलिया समस्त कहउचंती 7 दिन थरुटिए खियर आ 6 दिन मु बेकार करबी कोन ता छडा वर्षे करे केई कोनी धान नै मु कोन मो संसार चलाई पारिबी तोर संसार हेइनी आगु को हबने सेति भाई मने मने स्थिर कली सुनु पापड़ी व्यापार करबी ए शासन रु सब अलिया को परिष्कार कर खाइले सुनु पापड़ी बुढ़ी माने देबे के सब बारी